ሰኒ ወላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም መሴት አትኒን 26 ጁላይ ዱሉይ ለሀለ አክባር እቀድም እግልኩም። ከሰልፍ ርእስ አክባር። ማለ ወዮም እባ ገብአ ፍሑሳት ላቦራቶሪ 11 መዋጥኒን ኮሮና ቫይረስ ትረከበ ዲቦም። እት አቅሊም ቅብለት በሐር ቀያሕ ፊራሮ ገማል ደረሳ ሰኒ ትሄርር ክምሰል ህሌት ሸርሐ። ስካን ዳሕያት አግራ ተሓት ወዔለ ጸላም ዲብ ሕፍዘት ማይ ወትርበት ኬዋ ስርግልት ወደው። ርኢስ ቱኒዝያ ቀይስ ስዒድ አንፋር ውዘራእ ወበርለማን ዳገና። አሜሪካ ወቻይና እተ ለአትብእሰን ለሀለ ጋራት ለሀድገ ህለያ። ዒራቅ ዲብ ሐርብ ሰዳይት ቅዋት ካርጅ ክምሰል ኢተትሐዝያ አትአመረት። ምን አርእስ አክባር ዲብ ተፋሲሉ ላኪን ሰልፍ ሐብሬ። እት ዮም 25 ወ26 ጁላይ ዲብ መራክዝ ክልኩል አቃሊም ምግብ፣ ግብለት ወዐንሰበ እበ ገብአ ፍሑሳት ላቦራቶሪ 11 መዋጥኒን ኮሮና ቫይረስ ክምሰል ረክበዮም ተአከደ። ምን እሎም ሰማን ዲብ አስመረ አቅሊም ምግብ፣ ክልኦት ዲብ ከረን አቅሊም ዐንሰበ፣ ኦሮት ህዬ ዲብ ዐዲ ቀየሕ ክልኩላም ምነ ለዐለው ቶም። እሊ ክእነ ዲብ ሀላ ዲብ እዳራት ዲብ እስብዳልያት እንዴ ትከልከለው መራዐየት ገብእ እግሎም ለጸንሐት 16 ዲብ አቅሊም ግብለት፣ ሰለስ ህዬ ዲብ አቅሊም ምግብ፣ እብ ዓመት 19 መዋጥኒን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮም 6506 ባጽሕ ሀላ። 6301 ምኖም እንዴ ሐየው ለሳርሐው፣ 33 ለትወፈው፣ 172 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት 26 ጁላይ ሰነት 2021። እት አቅሊም ቅብለት በሐር ቀያሕ እብ ፊራሮ ደረሳ ገማል፣ ሸቲል ዕጨይ ክምሰልሁመ ሽቅየት ወአትሳናይ አሽርዐት ለሸምል ዕዉት ወራታት ልትሰርገል ሀላ። ሓምድ አቡበከር ዝያደት ተፋሲል ብጎሩ። እት እቅሊም ቅብለት በሐር ቀያሕ እብ ፊራሮ ደረሳ ዐማር፣ ሸቲል ዕጨይ ክምሰሌሁመ ሽቅየት ወአሳናይ አሸረዐት ለሸምል ዕዉት ወራታት ልትሰርገል ሀላ። መመቅረሓይ ናይለ ኬዋ መምህር ፍስሐጽዮን ተኪኤ እግል ኤሪና እት ሀበየ ሐብሬ፣ እቅሊም ቅብለት በሐር ቀያሕ ክልኦት ጠባይዕ ጀው ሰበት ቡ፣ ለገብእ ወራታት እቡ ተእሲር ክምሰል ቡ እት ሸሬሕ፣ እተ ናይ ከበሳ ጠባይዕ ለቡ ድዋራት አሸረዐት ልሸቀ ወሰነት ሀላ ዕጨይ ሸቲል ክምሰል ልሸተል ወደሐ። እተ ናይ አውል ጠባይዕ ለቡ ድዋራት ህዬ ለፊራሮ እት ሸቅየት ወአሳናይ አሸረዐት፣ ክምሰሌሁመ እት ወቅት አውል እብ ሸዐብ ለልሸተል ሸቲል ሐፊር አዳለዮት እቱ ለረከዘ ክምቱ እብ ተውሳክ አፍሀመ። ምን እቅሊም ወምን ሙዲርያት ለትፋገረት ልጅነት ዐማር ሄራላ በርናምጅ እግል ትርኤ እት መራክዝ ደንገሎ፣ ለዓል፣ ግንዳዕ፣ ነፋሲት ወለዓይተን ለወዴተ ዝያረት፣ እግል ደረሳ ለለአትናይት ወለልትረአ መጋድዕ እግል ባልሖት ሴድያይ ሰበት ቱ አተላላይ እግል ለሀለ እሉ መምህር ፍስሐጽዮን አትፋቀደ። እግለ ወራት ለለትመቃርሖ ለሀለው ሙደርሲን ወሙወጀሀት ሽሩጣት ዳፍዖት ገሽለት ኮቪድ 19 እት ወግም እንዴ አተ፣ ክል ደረሳይ ናይ በይኑ አላት ኬዋ እንዴ ተዐንደቀ እብ መሰባል ሻርክ ክምሰል ሀላ ሸርሐው። እትለ ሰነት እለ እት እቅሊም ቅብለት በሐር ቀያሕ 580 አዋልድ አንሳት ለልትረከበ እቶም፣ 1400 ደረሳይ እት ፊራሮ ደረሳ እግል ዐማር ሻርኮ ሀለው። እት ምዴርየት ናቅፋ፣ ስካን እዳራት ደዋዬሕ አግራዕ ተሓት ወዔለ ጸላም ለቀጥረት ቅጥረት ዲብ መዓል እንዴ ወዐለት፣ እተይ ሐርስ ጀላብ እግል ሊዚድ ለአመመ ወራታት ሕፍዘት ማይ ወትርበት ወደው። ለወራታት አሽቃል ሕፍዘት ማይ ወትርበት ክምሰልሁመ እብ ለቤዕ ሺሹይ ለዐለ አሽራም አትናደፎት ለሸምል ክምሰል ዐለ ተሐበረ። እለ እብ ዛይደት መሻረከት ስካን ለገብአት ኬዋ፣ ቀደም እንቡተት ዝላም ከረም ሰበት አስተብዴት ለትረከበ ማይ ዲብ ግርሆም እግል ልሽከፍ ዶር ዐቢ ክምሰል አግዴት ለሐረስቶት ሸርሐው። ህቶም እንዴ አትለው፣ እብሊ ለአትሸቀ አሽቃል ዝያድ 350 ሄክታር እብ መስኖ ለሰተ ግራህ ዱሉይ ክምሰል ሀላ አትአመረው። ስካን ዐዲ ንፋስ ምዴርየት አክርያ ዲብ ቀበት ዐዶም ለሀላ መርከዝ ዓፍየት ምን ቅሩብ ከደማት እግል ልርከቦ ምኑ ክምሰል አተቅደረዮም ሸርሐው። እተ መርከዝ ዓፍየት መታብዐት ቀደም ወሐቆ ወሊድ ለትገብእ እግለን እማት ዲበ ለሀበያሁ ረአይ፣ ለመርከዝ ዓፍየት እንዴ ኢልትበኔ መትነፍዐት አስክ መራክዝ ዓፍየት በለዛ ወአክርያ እግል ሊጊሰ ልትጀበረ ክምሰል ዐለ ዲብ ፋቅዳ፣ ለመርከዝ ዓፍየት ዲብ መንገፎ አርወሐት ተረት ዛይደት ለአገደ ክምሰል ሀላ ሐበረያ። መስኡል መርከዝ ዓፍየት ዐዲ ንፋስ ኔርስ ዮሴፍ ገብረዝጋብሄር እብ ተረቱ፣ ለመርከዝ ዓፍየት ሽቅሉ ምን ለአነብት ወእንሰር ዝያድ ሖል ወእሰር ክምሰል አዶራ፣ እምበላ መታብዐት ቀደም ወእግረ ወሊድ ህዬ፣ እግለ ጀኒት ወዲብ ዕምር ውላደት ለልትረከበ አዋልድ ፍድኢት ክምሰልሁመ፣ እብ ምራድ ኖስ መርመረ HIV ኤድስ ለሸምል ከደማት ክምሰል ለህይብ አፍሀመ። ኔርስ ዮሴፍ ዲብ ደንጎባ ለትትሀየቦም ክድመት ዓፍየት ፍገሪተ ጀላብ እግል ትትወቀል፣ ስካን እዳረት ደዋይሕ ዐዲ ንፋስ፣ ዔማት ማዮም እብ ነዳፈት እግል ልጽበጦ ክምሰልሁመ ዲብ ነዳፈት ድዋር እግል ልትሓፈዞ ትፋና። 10 ከፈፍል ለቡ መርከዝ ዓፍየት ዐዲ ንፋስ እትሊ ወክድ እሊ እብ ሐምስ ሰብ ምህነት ዓፍየት ክድመቱ ለህይብ ሀላ። ሓይሳም ወሓይሳት መተቅብለት ሐቆለ መዐደይት እብ አክባር ካርጅ። አክባር ካርጅ ቱኒዝያ። ርኢስ ቱኒዝያ ቀይስ ስዒድ ዲብ ዮም 25 ጁላይ እግል ርኢስ ውዘራእ ሺሃም ሚሺሺ ወእቡ ለትትመራሕ ሕኩመት ክምሰል ዳገና ወበርለማን ናይለ ዐድመ ክምሰል ጀመደዩ አትአመረ። ርኢስ ቀይስ ስዒድ እለ ምስዳር እለ እግል ልንሰእ ለትጀበረ ዲብ ርሒብ ክፈላት ናይለ ዐድ ሕኩመት መስኩበት ዲብ አድመኖት ወሓለት እቅትሳድ እግል ተአስኔ ክምሰል ኢትጻገመት ወለትኬለመ ነዐር ሸዐብ እግል አብጠሮት ክምሰልቱ ሐበረ። እት ወቅት ቅሩብ ህዬ ሐዲስ ርኢስ ውዘራእ እግል ልሸይም ክምሰልቱ ርኢስ ቀይስ ስዒድ እብ ተውሳክ ሕቡር ሀላ። ዲብ ዮም 26 ጁላይ ርኢስ ቀይስ ስዒድ ምስለ ዲብ መዲነት ቱኒዝያ ቀጽቤሆም ሸርሖ ለህለው መሴረት እንዴ ሐድራ፣ ጠለባቶም ወሸቀላቶም ክምሰል አተንሳ ወእግል ባልሖቱ እት ለአተቅድር ንቃጥ ክምሰል ሀድጋ ዔማታት አክባር ናይለ ደውለት ሐበረያ። ምስዳር ርኢስ ቀይስ ስዒድ ፈርግ ስያሰት እንዴ ትከለቀ፣ ለተየልል ዝያድ እግል ልትኬለም ክምሰል ቀድር ብዝሓም መተቅብለት ፈርሀቶም ሸርሖ ህለው። አሜሪከ ወቻይና ዮም 26 ጁላይ ክላፋተን እግል ለአጭብባ ለለአተቅድረን ናይ ሕበር ህድግ ናይ ውቁላም ሰብ ሰልጠት ወደያ። እተ ዲብ ቻይና ዲብ መዲነት ቲያንጂን ለገብአ ህድግ እብ ክሱስ ለአትበጽሐት እትፋቅየት ለተሀየበት ሐብሬ ምንመ ኢተህሌ፣ እብ ለትፈናተ ቅደይ ዲብ ፍንጌሀን ክሉቅ ለሀላ ፍንጌር ዲብሎማስየት እግል ልትሀወን ዶር ውቁል ክምሰል ለሀለ እላ ልትሀደግ። ቀድየት ጀዚረት ታይዋን ወሆንግ ኮንግ ገሌ ምና ልትሀደገ እቡ ጋራት ወዐላይም ክምሰልቱመ ልትሸራሕ። ቻይና እዳረት ጆ ባይደን ዲብ ቅደይ ጀዛይር ታይዋን ወሆንግ ኮንግ ለበጽሐ ላዋሽ እደይ እበ ቅደይ ክምሰል ትነክሩመ እተ ህድግ እት እምርት ህሌት። አሜሪከ ወቻይና እትለ ሳምን ጎና ዲብ ሰብ ስልጠተን መኔዕ ክምሰል ቀረረያ ለልሐብር ተቃሪር፣ እለ ህድግ ሐዳስ ለዲብ ፍንጌ እለን ለሀለ ፍንጌር ዲብ ልትኬለም መጽእ ክምሰል ሀላ ለለርኤ ክምሰልቱመ ልትሸራሕ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እግል ነአትምም፣ ርእስ አክባር እብ ድግማን። ማሌ ወዮም እበ ገብአ ፍሑሳት ላቦራቶሪ 11 መዋጥኒን ኮሮና ቫይረስ ራክቦም ጸንሐ። እት አቅሊም ቅብለት በሐር ቀያሕ ፊራሮ ደረሳ ገማል ስኒ ትሄርር ክምሰል ህሌት ሸርሐ። ስካን ዳሕያት አግራዕ ተሓት ወዔለ ጸላም ዲብ ሕፍዘት ማይ ወትርበት ኬዋ ሰኔት ሰርገለው። ርኢስ ቱኒዝያ ቀይስ ስዒድ አንፋር ውዘራእ ወበርለማን ዐዱ ትዳገና። አሜሪካ ወቻይና እተ ለትብእሰን ለሀለ ጋራት ለሀድገ ህለያ። ዒራቅ ዲብ ሐርብ ሰዳይት ቅዋት ካርጅ ክምሰል ኢተትሐዝያ አተመረት። ከሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር እትለ ነአተምም።